ምንተኑመ ትፈድይዮ ለዘፈጠረኪ ወገብረኪ። ምንተኑመ ትከፍልዮ ትፈድይዮ ትጼግዊዮ ትሜጥዊዮ ትውህቢዮ ለዘፈጠረኪ ወገብረኪ መካነ ኢየሱስ ወላድ ሊቃነ ጳጳሳት ዐበይተ። ምንተኑመ ትፈድይዮ ለዘፈጠረኪ ወገብረኪ መካነ ኢየሱስ ወላድ ሊቃነ ጳጳሳት ዐበይተ ሊቃውንተ መጽሐፍ ሊቃውንተ ዜማ ሊቃውንተ ቅኔ ሊቃውንተ ድጓ ዐበይተ ወልድኪ አምጣነ አኀዘ ወመሠረተ ቤት አትለውም እንዴ? ወመሠረተ ቤተ። ወበእንተ ዝንቱ ፍጡነ ኢታጐንድዪ ስብሐተ መካነ ኢየሱስ ለእንተ ሞተ በለቢሰ ሥጋ ግዙፍ እንዘ እንተ ብእተ መለኮቱ ዘለብሰ ትስብእተ።